ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካት። መርሐበ ብኩም ሓይሳም መተንስየትነ፣ እትለ ሳምን ከማን ቅቡላምኩም ህሌነ። ዮም ምስል ጋሻይነ አልኡስታዝ ዐሊ ህንዲ። ዐሊ ህንዲ እሙር ቱ ጠብዐን፣ ቀደም እለ ነትአምሩ። ጋሻይ፣ ዐለ ጡል ጋሻይ ቱ ዲብ እለ ቤት ሰእዮብ አው ህዬ ቤቱ ተ እግል ኒበል እንቀድር። ናይ ዮም በርናምጅነ ዲባ ለሐልፈት ሳምን ለአቅረብናሁ እናዩ፣ ምስሉ እግሉ ለለአተላሌ ቱ። በህለቼ፣ ዲባ ሳምን ለሐልፈት ምስል ማይ ትግራት፣ መሕበር ማይ ትግራት መህረጃን ዋድያም ዐለው፣ ወለመህረጃን ናጅሕ ቱ ለዐለ፣ ወለነጃሕ ለናዩ ህዬ ኩሉ ለፈድሉ እት ለጅነት ተሕዲርየት እተ መንጠቀት ለዐለው ሰበት ገብአ፣ ምስሎም ህጅክ ዋድያም ዐልነ። አዜ ላኪን ህዬ አዜመ መህረጃን ማይ ትግራት እግል ንተምትም ቱ፣ ላኪን እፍየሕ እንዴ አበልነ እግል ንርኤ ቱ። ለአፍየሖት ሚ ተ፣ ዲብ ጅምዕያት ተዓውንየ ዓመተን መሕበር ቱ፣ መህረጃን ማይ ትግራት መሕበር ቶም፣ ወህዬ ጅምዕየ ተዓውንየ ቶም። ፈጅምዕያት ተዓውንየ ዶር ናየ ዲብ ሙጅተመዕነ፣ ዲብ ዐቦቱ እቅትሳዱ ልግበእ፣ ዲብ ዐቦት እቅትሳድ፣ ዲብ ዐቦት ናይ ዲብ ናይ መንበሮሁ፣ ዲብ ናይ ዐማር፣ ዲብ ናይ ሱልጠት ከማን፣ መማረሰት ናይ ሱልጠት ሚ ዶር ወዴ፣ ከፎ ተዐልሙ እግለ ሙጅተመዕ ጅምዕያት ተዓውንየ ዲቡ እግል ንትሃጌ ቱ። አልአን ኡስታዝነ ዐሊ፣ ዶር ናይ ጅምዕያት ተዓውንየ ዲብ ሙጅተመዕ እስከ አወል ሓጀት እቡ ነአስተብዴ። ብስምላህ ራሕማን ራሒም። ተፈደል። ሰኒ ማስያም ቻው እግሎም ጤንሴን እዛዐት ሰእዮብ። እሊ ጠብዓን፣ ያኒ ለዶር ናይ ሙጅተመዕ እሊ ዲብ ዐድና ለሓስል ለሀላ እሊ ለለክበጠት አው ዐደም ፍህም አዳም እግል ልፍሀሞ ቃድር ለሀላኒ፣ ለጀምዕያት ተዓውንየ፣ ጀምዕያት ንኡሽ ሚ ቱ ዶሩ ወቀት ለትብል እንተ፣ እሊ ወቀት ለእንተ አይ ዐድ፣ ዲብ ገርብ ሚ ልብልዎ ሲቪክ ሶሳይቲ ልበሀል። ሙነዘማት ሙጅተመዕ መደኒ ልበሀል። እሊ ህቱ ቱ ሙጅተመዓት ለበኒ። አዜ ስዊድን ከም ሚሳል ዐድ ካምለ እብሊ ጀምዕያት ተዓውንየ ብኒት ተ። ፈረንስይን መቁለት ቦም፣ ክልመት ልብሉ፣ ሕኩመት ሑድ ለትሐክም ሰኒ ትሐክም ልብሉ። ያኒ ሰይጠረት ብዙሕ ሌለባ ለኢትወዴኒ፣ ዲብ ኩል ሓጀት ለኢትትደኸኒ። አይ እግል መን ተሐድጉ መዕነቱ ለሕኩም፣ ግለ ለሸዐብ፣ ግለ ለተከቱላት ለገብእ፣ ለጀምዕያት ለገብእ። አዜ ርኤነ ምን ገብእ ግሚ ቱ ጠይብ፣ በሊ አዜ ዓለም አልዐረቢ፣ እሊ መለክያት ግመ ነጅሐ፣ ወእሎም ጀምሁርያት መስር ለአንበታ፣ ወምኑ ሐር ለዐድወ ናሉ፣ ለሕማም ናሉ፣ ኩሉ ዐዶታት ለጌሰ ዲብ የመን፣ ዲብ ዕራቅ፣ ዲብ ሱርየ፣ ዲብ ሊብየ፣ ግሚ ቱ እሊታት ዐዶም ለታት ፈሽለው። እሊ ላኪን መለክያት ምን መቅርብ ጽበጥ ኡርዱን፣ ከሊጅ ሰኒ ለእሉ እሎም ምስለ ለተከቱላት ለሙጅተመዕየ ለዐለት ጀምዕያት ምስያህ ተዓመለው። ሰን ቅሩት እንደ ወደው ጠወረወ ደአም እግል ለቀይሮ ኢመጽአውኒ። ለምሽክለት ሚ ቱ ለአዳም ለፍክረ ልወጠንየ እግል ኩሉ ለትአክብ እለ ተሐይሰነ ለልብል ሽዓራት ዐለ። እሊ ሽዓራት አግለብየቱ ምስል የሳር እሽትራክየት ለምጽኤቱ ቱ። እቱ ጠብዓን ለየሳር ለእሽትራክየት ለመጽአ እቡ ሰበብ ሚ ቱ? ሕቁቅ ናል ዑማል አሸቃላ እብ ዓለም መዝሉሚን ዐለው፣ ፍገለን ውደግሎም እንደ ልብሉ፣ በዳል ማ ለኡመት ለዕልምት ኬን ዲብ ኦሮበ ለሀሌት፣ አብ እግልነ ናል ሸቃለ በስ ወዴቱ፣ ብዕድ ኢተናከፋኒ። እብለ ሙጅተመዓትና ለሸቃለ እንደ ሐልፈ ዲብለ ሕኩመት ጌሰ። ፈሙ ወዳ፣ እግል እሊ ሙጅተመዓት እሊ ሸቃለ እንደ ቤለ ነስአዩ ኩሉ። እንተ ለሙጅተመዓት ኩሉ ሸቃለ ኢኮኒ፣ ዑማል ኢኮን። ሽቁል ናሉ ቡ። ያኒ ፈለዑማል እሊ፣ ያኒ ለሽቁል ለሙጅተመዕ እሊ፣ እንተ ለብዕድ እትጃሃቱ፣ ያኒ እንተ ጌሰ ሽቅሉ እግል ልውዴ መጃል ሀቡ፣ ልቃኣቱ እግል ልውዴ። ሐር ህቱ ወቀት ለኬ ምስለ ሕኩማት ሽወይ ሽወይ እንደ ልትጠወር ዩስብሕ ጅዝእ ምን አልሕኩመ። አዜ ለቀባይል ዲብለ ከሊጅ፣ ዮም ቀባይል ከሊጅ ውላዶም እንደ ተዐለመው ብዙሕ አሽያእ ለደይሩ ዐዶታቶም ርኢና ንርእዮ ሌንቱ ከወገይሰለ። ላኪን ምን አይ አንበተው ቤነ ምን ገብእ ለተጀሙዓት ለጠቢዕየ ናለ ቀቢለት ሼክ ቀቢለት እንደ ጌሳ ለኡመረ ኖሶም ወለመሻይኽ ኖሶም ዲብለ ቀባይል እንደ ጌሰው ምስለ ቀባይል እንደ ልትፋሀሙ እንደ ዐለው ለቀባይል ሽወይ ሽወይ እግለ ሕኩመት እግለ ዐድ እንደ መጽኡ እንደ ልትዐለሙ ጅዙእ ምነ ገብአው። ፈለሀውየት ሀውያት ፈርዕየ አለ፣ ደሩሪ ቱ። እንተ ለሀውየትከ ካሰ ጅዙእ ምን አልሀውየ ዘእስሌማይ እንተ፣ ትግሬ እንተ፣ ሐር ኤረትሪ እንተ። አዜ ላለ ኤረትሪ ትግበእ እስሌማይ ትግባኒ አው ትግሬ ትግባኒ ቤከ ኦሮ ምሽክለት ቱ። ለሀውያት ለዐድ እግለ ሀውያት ናለ ለሀለ ለሀውያት አልካሰ እግለ አዳም ወቀትለ ተሕተርም ቱ እግለ ወለትቀድር እለ ሀውየት ወቀትለ መካን ትረክብ እብለ ዐድ እብለ ለካርጠት ናለ ዐድ እብለ ለተውዚፍ እብለ ለሕኩመት ለሸክለ ዲቡ ወቀትለ ትርእዩ ከምን ገብእ። አነ መሰለን ዲብ ብሪጣንያ ሚሳል፣ ብሪጣንያ አዜ ምን አርበዕ ዐዶታት ለትሸከል ዌልስ፣ ስኮትለንዳ፣ ወአየርለንዳ ወእንግላንድ። አዜ እንግሊዝ ሰበት እቶም ለዐድ እቶም ቶም ለወደወ ለአሰሰዋ ወለእስትዕማር ወለመርከዝ ዲቦም ዐለ። እሊ ኩሉ ቶም ሐክሙ ዐለው። ላኪን ፈትረት ወቀት ለአቅተነዐው እኑ እሊ ሸዐብ ዌልዝ ላዝም ሉቀቱ እግል ልትሃጌ ቡ። ጌሰው በርለማን ናይል ዌልዝ አተው። እሊ ሸዐብ አየርለንዳ ላዝም ሕቁቁ እግል ለሓፍዝ ቡ። ሰዋእ ለአድያን ለሀለ እግሉ ኦርቶዶክስ፣ ካቶሊክ ወፕሮቴስታንት ዳይመን እንተ ልትበአሱ መሻክል ወዱ። አቡታት ለተደኩላቱ ሐቴ። ዲብ ስኮትለንዳ፣ ስኮትለንድይንመ በርዱ ሀውየት ካሰ ብነ፣ ብረግም ሐንቲ ሉቀት ልትሃገው፣ ላኪን መላምሕነ ካስ ቱ፣ ሀውየት ካሰ ብነ፣ እንግሊዝ ሕናኒ እንዴ ቤለው፣ በርለማን ካስ ጋብሮ፣ ወስክ እስትፍታእ በጽሐው። ፈለአዳም እሊ ለሀውየት ለእግል በኒ አደም ለሸክላ ለትትሸከል ምነ። ፊ ነሃየ ወቀትላ ዲብለ ዐድ ትበጽሕ ኬን ህቱ፣ ኢዛ ካን ህቱ ከእስሌማይ ወከትግሬ ወከምሽ ዓርፍ አይ ቀቢለ ታንየ፣ ምስለ ለሓጃቱ ሙርታሕ ሀለ ምን ገብእ፣ ከመዋጥን ኤረትርየ ሙርታሕ እግል ልግበእ ቀድር። እሊ ለቤክ ወከት ዲብለ ድወል ዐረብየ ለፈሽላ፣ ለምሽክለት ሚ ቱ? ለአዳም እብ ቀሱብ እንደ ዐጀንካሁ ሐንቴ ሸክል እግል ልግበእ፣ ወሐንቴ ሎን እግል ልግበእ፣ ወሐንቴ ሉቀት እግል ልትሃጌ። እሊ እንዴ ቤካ ወቀትለ ወት ከምነ እግል ተምጽኦ ተሐዜ ትፈሽል። ሰበት እሊ ለአዳም ለሀውያት ካርጅ ዐዱ ኢልትበኔኒ፣ ዳክል ዐዱ ቱ ለልትበኔ። አልሓለ አልወሒደ ዲብ ካርጅ ዐድ ሀውየት ለበነ ዲቡ፣ እሊ ናይ እስራኤል ለርኤናሁ ቱ። ሰሃይነ ለበነው ካርጅ ዐድ በደ፣ ወለሆይ ዝሩፉ ወአስባቡ። ላኪን አዜ መሰለን ዲብ እሊታት ኦሮባመ ለዓይሽ ልርኤ፣ አዜ መሰለን ስዊስራ ሰለስ ቀውምያት ቱ። ጥልያን፣ ፈረንስይን ወአልማን። ላኪን ሰለስቲሆም ኩል ሐንቴ ምኖም ለሀውየቱ ምነ ይትከለሳኒ ዐለ አሳስ ዩስብሕ ጁዝእ ምን ስዊስራ። ፈለዐድ ለእንተ እግለ ዐድ እንዴ ቤከ ምን ሀውየትከ እሊ ትወዴኒ ትትናዘኒ፣ ላኪን ለዐድ እግለ ሀውየትከ ተሐቅፍ፣ እግለ ሀውየትከ ጁዝእ ምን ለሀውየት ለዐድ ትወድያ። እሊ ጀምዕያት ተዓውንየ ዘመጽአነ ምን ገብእ እብ እሊታት አሽያእ ልትሸከል። እንተ ነፈር ጠቢዐት አልሐያት ምስልከ ባካትከ ለሳክን፣ እንተ ውቱ መሳልሕ እቅትሳድየ ለብኩም፣ መሳልሕኩም ሐንቴ ቱ፣ ማይኩም ሐንቴ፣ ከህረበትኩም ሐንቴ፣ ኩልኩም እሊ እንቱም አዜ ላዝም መሳልሕኩም እብ ሰበት ሕሰበት ሙርተብጥ ቱ፣ ላዝም ገሌ ጀምዕያት ልትውዶ ብኩም። እሊ ጀምዕየት ፊ ነሃየ ጠቢዒ ቱ እኑ ለሉቀት ለልትሃጌ እባ ሉቀት ለሰብ ለዐድ ትግበእ በዲብለ መንጠቀት ለሀለው። ለሰበት እሊ አዜ ለጀምዕያት አዜ ሱዳን መሰለን ብረግም እሊ ኩሉ ሕሩብ ወእሊ መሻክል እሊ ጀምዕያት ለሙነዘማት ሙጅተመዕ መደኒ ወእሊ ጀምዕያት ተዓውንየ ብዙሕ ነፍዐዩ። ሙሽክለትመ ሐሰት ምን ገብእ ላሰማሕ አላህ ለአዳም እሊ ጀምዕያት ተዓውንየ እግለ ዐድ መራሕል መርሐለት እንትቃልየ እግል ልሕለፍ እብ ሰላም ለቀድር ለወዴ እሊ ጀምዕያት ተዓውንየ። ዲብ ገርብ ሙሰመው እሊ ጀምዕያት ተዓውንየ ዲብ ሕኩመት በርለማን ወቅት ለትመጽእ ሙወዘፊን አልክድመ አልመደንየ ሰመው። እሎም ይመስሉ ቅጣዓት አሸዐብ ወይመስሉ ያኒ ሸሪሐ ሙዐየነ ምንለ ሙጅተመዕ ናሎም ለመስሉ ቶም። ወቀትለ ለዐድ ሕኩመ እንትኻባት ትገብእ፣ ስክመ ረኢስ ትገብእ ቶም ለደይሮ ለዐድ። ሙሽክለትመ ሐሰት ምን ገብእ ቶም ለደይሮ ለዐድ። አዜ ዲብ ሶማል ግሚቱ ሐርብ አህልየ፣ ዲብ የመን ግሚቱ ሐርብ አህልየ፣ ዲብ ሊብየ ግሚቱ ሐርብ አህልየ ቤነ ምን ገብእ፣ ለዶርነ ሙጅተመዓት ተዓውንየ በዳ። ለአኑ ኩል ኦሮ ለመሳልሑ ለመላምሑ ለልርኤ ዲበ ጀምዕየት እበ ረክብ። ለመሳልሑ ለትሐመ እግሉ። ለበኒ አደም ዳይመን መሳልሑ ሐሜከ እግሉ ምን ገብእ፣ ለመሳልሑ ለትሐመ ላይ ሰዓት እጥምእናን እስትቅራር ጸንሕ እግሉ ቤቱ ገይሽ ልትገሼ ወሽቅሉ ብዕድ ልርኤ እግሉ። ላኪን እዘ ሐስ እኑ እሎም ለብዐድ ጻብጣም ለሀለው መሳልሑ ሸክሉኒ ወነፍሰ ከምሰል ዲክታቶሪይን ለዐለው ለለምሸዎ ለዐድ ከምሰል ዲበ ዲብለ መርሐለት እግል ለአቅበኒ ለልብል ከላስ መዳም አነ ሰላሕ ሐመልኮ ወለዐድ አዜ ክድኑ ፈርተከት ህሌት ወለ ሱልጠት ጌሰት ህሌት፣ ኢዘን አነ አዜ ለመካስብ ናየ ለሐቀቆ ላዝም የንጠለቅ ምን ሕማየት መሳልሒ። ብታሊ ልትከተሉ ተከቱላቶም ወዱ ምን ሐዲስ ለዐድ መሻክል ተአቲ። ሰበት እዳም ለጀምዕያት ወሙሓፈዘቶም ዐለ መላምሕ ጀምዕየ ሙዐየነ፣ ፊ ነሃያመ ረአስ ጸንሕ እግሉ ኦሮ ለአዳም፣ ያኒ ድወል ብዙሕ ረአስ እግል ልክለቁ ሓውሎ። እዚ መስአለት አፍጋኒስታን ንርኢ ምስሐነ። አምሪካን ወቀት ለአተው ዲብ አፍጋኒስታን ወጣሊባን አፍገረው። ለሀይ ሰዓት እግል ጣሊባን ወለ ለዲብሎማሲይን ነዐለው ዲብ ፓኪስታን ነዐለው ጣረዘዎም። ኢትውደውን እንዴ ልብሎም። ሐር ምስልመ ልትፋወዶ፣ አዳም ሰአነው ለልትፋወዶ ምስሉ። ጌሰው እግል ቀጠር ሀበወ ለሸቅለት ቤሎም፣ ግቱ ጣሊባን እስኪ አክቦም። ቀጠር እምካንያት ህሌት፣ ሰላዲ ህሌት፣ ለእሊ ሐረካት እስላምየ ብዙሕ ማዕሉማት ቦም ዐኑ። ዲብ ቀጠር ብዙሕ እሎም ጀምዕየ ለእኽዋን ሙስሊሚን ልግባእ ገሌ ግበ ዲብ ቀጠር ብዙሓም ቶም። ፈዐን ጠሪቆም አምጸዎም ወተሃገው ምስሎም ወሐል አምጸው፣ ወፊ ነሃየ አምሪካን አንሰሐበው ወዘ አፍጋኒስታን ዐድ ለመሽው። እንታመ ለጀምዕያት ተዓውንየ ረአስ እግል ልጽናሕ እግሉ፣ ወአይ ሓጀት ረአስ ሐቆበ ትቀድር ኦሮ ቀድር ልትፈሀም መስለ። አዜ ዲብ ኤረትርያ ለሀለ ምሽክለት እላቱ፣ ሰበት እሊ ጀምዕያት ተዓውንየ ለመላምሕ ደውለት ለሸክል ዲብ ዓለም ህቱ ቱ። ወህቱ ሐቆ ይሀላኒ ለደውለት እግል ትጽናሕ ኢትቀድር ነበር። ታክያት ናይ ደውለት ቱ። አይወ። እዘን ለጀምዕያት ተዓውንየ፣ ያኒ ታክያት ናይ ደውለት እግል ልግበእ ቀድር፣ ሰላም ወመስኩበት ህዬ እብ ገበይ ናይ ጀምዕያት ተዓውንየ እግል ትምጸእ ቀድር ከማን ወብንስበ ከቢረ እግል ትምጸእ ቀድር። ጠይብ፣ ሕነ ዘ ጅምዕያት ተዓውንየ ዲብ ኤረትርየ እግል ንምጸእ ለፋይደተ ረኤናሀ። ሐተ ከማን ዲበ ሙማረሰት ናይ ሱልጠት እስኪ ዲበ ሱአሌ እንዴ አቲ፣ ዲበ ሙማረሰት ናይ ሱልጠት፣ ሱልጠት እግል ትትዐለም ሙማረሰተ፣ ያኒ ከፎ ክምሰል ገብእ፣ ናይ ተባዱል ሱልጠ፣ እንትኻባት፣ ለዋኢሕ ዳክልየ፣ ዲቡ ከማን ዶረ ከማን፣ እግለ አፍራድ እንከፎ እግል ተዐልሞም ቀድር፣ እንከፎ ክብረት እግል ተሀቦም ቀድር ኡስታዝ ዐሊ። አዜ ንሕነ ርኤነ ምን ገብእ ለዲክታቶሪይን አወል ሓጀት ወደወ እግለ አሕዛብ ሲያስየ እግለ መን አው እግሎም ሓሱ። ታንየን ሙነዘማት ተዓውንየ ወሙነዘማት መጅተማዕ መደኒ ገለ ሓረቦ። ለአኑ እሊ ተ ለገበይ ለአግቡይ ቱ። እቱ ቱ ዲብ እንትኻባት ለለበጽሕ ቀድር። ሙራቀበት፣ ያኒ ኦሮ አዳም እንታ እኪት ጀሬት ምን ገብእ ዲብ ዐድ አው ለእንትኻባት ሙማረሳት ሐስለቱ። ምክን አዳም እግል ሲያሲይን ኢሰድቆም ለአኑ ለሲያሲ ሙናፍስ ቱ ኢኮን። ላኪን እግል ሙነዘማት ተዓውንየ ቀድር ሰድቅ። ለአኑ ሙነዘማት ተዓውንየ መስለሐት የለቦም ሙባሸረ። ያኒ ፊ እትጃህ እንትኻብ ሙዓየን። ሐተ ለው ጀምዕየት ሐንተ መሰለን መስለሐት በ፣ ጀምዕየት ካልአየት ተክተልፍ ምስለ። ፈአዘ መገብእ እሊታት አሽያእ ለመዓይር ለሕኩማት እሊ እንድባጥ ሐዘ ምን ገብእ ወሙሓሰበት ሐዘ ምን ገብእ፣ እሊ ጀምዕያት ተዓውንየ ፍርሰት ህይብ። ለፍርሰት ለህይብ ቦታ ሙምክን ባዕድ ድወል ተደይቅ፣ ባዕድ ድወል ተወስዕ ለመሳሐት ለህይቦም ተ ሙምክን እክትላፍ ጀረት። ላኪን ፊ ነሃየ ደውለት ልብነ ለሐዜ፣ ደውለት ልብነ ለትሐዜ ሕኩማት፣ ሙአሰሳት ልትብነ ተሐዜ ለሕኩማት፣ እግል እሊ ጀምዕያት ተዓውንየ ላዝም ፍርሰት እግል ተሀቦም። አዘ መገብእ ለአዳም እንተ ለእሕትያጃት ናይ አይ ዐድ፣ አይ ሸዐብ ትምሺ መዐ ጠቢዐቱ። አዘ መሰለን እግል ሙጅተማዕ መሰለን ረዐዊ፣ ሙጅተማዕ ሙስሊሚን ዲብ ኤረትርያ ህለ፣ ወጀዉ ሕፉን ወለክተልፍ ወለወድዕየት ለናሉ ለአርዱ፣ እሊ ሙምክን አዘ ለእሕትያጃቱ ለሐድድ እግሉ ለቀድር ለጀምዕያት ተዓውንየ ናሉቱ። ሰበት እሊ ለአዳም ለጀምዕያት ተዓውንየ ሙክተሊፈ ዲብ እንሰር ወዲብ እንሰር ለሀሌት፣ ሙነዘማት ሙጅተማዕ መደኒ ተዓውንየ ንስመየ፣ ሙነዘማት ሙጅተማዕ መደኒ ንስመየ፣ ለእክትላፋት ለሀለ ሚቱ፣ ለአኑ ህታ እግለ መዓይር እግል ተሐድድ ትቀድር። ያኒ ዲብ እለ መንጠቀት እለ እሊ ተናስብ። ፈለአዳም አዜ ለአሕዛብ ሲያስየ አው ለሕኩማት ወላ ድራሰት ምን ወዱ እግል ሐንቲ ሓጀት፣ ለድራሰት ለወዱ በ ዳኢመን ለአኑ አስባብ ሲያስየ ሙባሽረ በ፣ ሙርተብጠ ብአስባብ ሲያስየ። ላኪን እሊ ሙነዘማት እሊ ለአኑ ሙርተብጥ ብልሓለ ልእጅትማዕየ፣ ብተርኪበ ልእጅትማዕየ ለሙጅተማዕ። ፊ ነሃየ ለሙጅተማዕ እሊ መ ለአስተሕዜ፣ ሚቱ መላምሑ፣ ሉቀቱ ሚተ፣ ዲኑ ሚቱ፣ እሊ ምስል ዲኑ ልትዓረድ፣ እሊ ምስል ሉቀቱ ልትዓረድ እንደ ልብል፣ ለእግሉ ለራዔ ለቀድር ለወዴ ሸይ ወዴ። ፈአዜ መሰለን፣ ከምሰል ደርኢነ መሰለን፣ እሊ ሼክ ሸዕሊ ዲብ ግንዳዕ ለሐስለ መሰለን፣ ወቀደም እለ እግል ጀምዕያት፣ እግል እሊ፣ እግል መዳርስ እስላምየ፣ ሙደርሲን መዓህድ እሊ ኩሉ ምን ስኒን ለልሰጀኑ ለዐለው። ሚቱ ለሰበቡ፣ ለአኑ አደዋት ደቅጥ የለቡኒ። ለአዳም፣ ያኒ፣ እሊ ሙጅተማዕ መሰለን ዐድነ፣ ዲብ ዐድነ ሽማግሌ ልብል። ለሽማግሌመ ዲብ ሙጅተመዓት፣ አዘ ዲብ እሊ ሙጅተመዓት መለክየ ክምሰል ለቤኮ፣ እሊቱ ለጠወረ ሐቆሃ አስበሐ ሙነዘማት ሙጅተመዕ መደኒ ሽወይ ሽወይ እንደ ለጠወር። ገርብመ ህቱቱ እሎም ለጠበቀ አልሙተወስጠ ወጠበቀ አልገንየ ፊ ልገርብ ህታተ ለሸከለት እሊ በርለማናት ወአሕዛብ ስያስየ ወሙነዘማት ሙጅተማዕ መደኒ፣ እሊ ኩሉ ሙባደራት ምኖም መጽአ። ሐር ለሸዐብ ተሐት ለሀለ ሽወየ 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 ጅዙእ ምኑ እንደ ገብአ መጽእ። ፈአዜ ለአዳም ለሕኩማት ኢዘ ካን ዐንዱ፣ ጠቢዒ ቱ እኑ ሕኩማት ይኩን ዐንዶም ቀለቅ ኾፍ ጸንሕ እግሎም ምን እሊ ባዕድ ተያራት አልእስላሚየ ለትመጽእ ዲንየ ብሸክል ዓም፣ ያኒ ኾፍ እግል ልጽነሕ እግሎም ጠቢዒ ቱ። ላኪን ፊ ዝል ግያብ ዶር አልሙጅተማዕ አልመደኒ እንደ ሀላ፣ ለሕኩመት ዳኢመን ሐትትዓመል ብበጥሽ። ሚቱ ጠብዓን ለተህዲድ ናሎም እኑ እሎም ለሀውየት ለዐድ እግል ለቀይሩ ሐቱ። ላኪን ለው ፊ ሙነዘማት ሙጅተማዕ መደኒ ፊ ሕራክ መደኒ ሀላ ምን ገብእ፣ ሐተ እግል ሙሸከል ምን ክባር፣ ምን አሽዩኽ ወለአዕያን ወገሌ፣ ለመሹረት አዳም ምስሎም ገሌ ታገለ ቀድር። ምን እሊ እቱ ለሕኩማት ወረቀት ደቅጥ ሰበት ብዲቡ፣ ምስሎም እንደ ትፋሀመ፣ እሊ ተእሲር ለመጽእ ለሀላ እግሉ እግል ልቀልሉ ሓውል። አዜ መሰለን አዳም ሹባክ ወውልዋል ለመጽእ እንደ ቤካ ይደብኦን፣ ያኒ ለዐድ ለቤት ካልስ ይደብአን፣ ላኪን ኩል ማ ቦርድ ሐስለ ተአስሮ ወገሌ ፈሰብት ዕደማ አይ ዐድ ደሩሪ ቱ። ያኒ ከምሰል ቤት ተ ውልዋል ምን ኩል እትጃሃት ያ። እሊ ወላውል ብዙሕ አሽያእ ሓምል። ለስያሰት ለሕኩማት ያኒ ዐለ እስትምራር እንደ ትሸቄ ለትገይሽ ሕኩማት ተ። ወእሊ ሽቁል ግትውደዩ ግትሓፍዝ ዲብለ ዐድ ሰዋእን ካን ዲብለ ተንሚየ እቅትሳድየ አው ተርብየት አልአጅያል ነሽእ ለትረበ ለሀላ ለመላምሑ ሚቱ ሚ ለስተሕዝዩ ለአክላቅያቱ ከፈ ትቀየረት። ምን አዛ 30 40 ሰነ ማ ሐስለ ዲብለ ሙጅተማዕነ እግል ንድረሶ ምን ንብል፣ ሙነዘማት ሙጅተመዕየ ህየ اللي تقدر تدرس هذا الأمر، وهي اللي تقدر تحدد دوره። አዜ ዲብ ኤረትርያ قاعدين نواجه أزمة كبيرة ምን እሊ ጂል አዜ ምን ኤረትርያ ለመጽእ ለሀላ፣ في كثير من يعني أموره ما ለቅየም ለዐለት ዲብለ ሙጅተማዕ በዲር ብዙሕ አትቀየረ ምነ። ሙሽ ለአኑ ህቱ ያኒ ከምሰል بعض الناس يوصفوه ሰዓሊግ ኢኮኒኒ፣ ብርየድ ንሐመዱ እባን ረፍዐው፣ እንደ ረፍዐው ምን አዳም ዛበጠው ልብሉ። ላኪን ለድራሰት ለስተሕዝዩ ብመንዙር ሲያሲ በስ እግል ንድረሱ ሐዜነ ምን ገብእ እለ ሓለት እላ፣ في النهاية ظلم ቱ። حنبدأ نخدم رؤية سياسية واحدة، إما الرؤية السياسية الحالية እለ ጀብሀት ሸዕብየ ለትሐሚ አው ሕኩመት ለትሐሚ ለትፈዐለት፣ أو الرؤية السياسية اللي قبلها اللي حتحاول تبرر التنازل عن أشياء كثيرة ምን ለሙጅተማዕ ለቅየም ለሙጅተማዕ ለዐለት። ወእኑ እሊ ሙጅተማዕ ለህጅረት ለሐስለት ወተእሲረ ከፎ ሐስለ። ሰበት እሊ፣ እሊ ሸይ እሊ ተቅይም ሐቂቂ እግል ልግበእ እግሉ ተሐዘም ሐዜነ ምን ገብእ፣ لازم نرجع للمجتمعات المدنية هذه على أساس አዜ እሊ ከምሰሊታት መህረጃናት ኦሮ ቀድር ለስተዲፍ ፊሁ ናስ። እሊ ሙጅተማዕ እንተ ከኤረትሪ እግል ትቀይሙ ሐዜከ ምን ገብእ ኦሮ ነመቴ፣ ያኒ ብዙሕ አሽያእ ሀለን። ጉራሃ እንደ ገአ ወጠንየት እግል ልርኤከ፣ ወጠንየት እንደ ቤላ መላምሑ እግል ልቀይር ሐዜ። ላኪን ከም ወድ ትግራይት እንደ ገአ ቀርበ ምን ገብእ፣ في أشياء كثيرة مطلوبة منه ለመላምሑ الحقيقية ትዝሀር ቱ። እብ እሊ ሙጅተመዑ ህቱቱ ለሙጅተመዑ ለዘ ለአህሎ፣ ከምሰል ማንፌት ምኑ ሐር፣ ምን እሊ ሙጅተመዕ ፈግረ ምን ገብእ፣ እሊ ሙጅተመዕ ለቅየሙ ወለአክላቁ አቡ ምሴሁ አትዐረፈ ምን ገብእ፣ ወጅዙእ ምኑ ከአነ ምን ገብእ፣ ሐቆ ዲብ ዐዱ እንደ ጌሰ ቀድር ለሀውየ ለዓመ ለነአተ እግል። ላኪን አዜ ኩለነ መህረጃናት ልግባእ ወእሕትፋላት ልግባእ ዲብለ ሕኩመት ወገሌ፣ ላኪን في النهاية ملامح هؤلاء الناس لا تمثل ملامح፣ እግል መላምሕ ትግራይ እግል ልመስል ኢቀድር። እሊ ኦሮ እሊታት ምን ለሐልፍ እቡ ገበይ ህቱቱ ለአሳስ። ወዘ ዲብ እንትኻባት ለገብእ ዲብ አይ ዐድ ነፈር ዲብለ መንጠቀት ለወለደ ዲበ ልትረሸሕ። አዜ ለሰቡ ለምሴሁ ዲዐለው፣ إذا كان እኪት አምሩ ምኑ ይረሽሕዎኒ። إذن ህቱ አዜ ሐር እግለ ዐድ እግል ልመስል ለዐድ ኩለ ኢተአምሮኒ። ላኪን ጅዙእ ምን ለዐድ አምሮ። እሊ ጅዙእ ምን ለዐድ ለአምሮ፣ እብ አክላቁ አምሮ። ወአዳም إذا كان ጅዙእ ምን ወለ መንጠቀቱ ለሱምዓቱ ፈሬ ወትሰብቱ ልበሀል አዳም ሱምዓት ዐዱ ሰበት ሀሌት ልብሉ እሊ ፍዕለን ሱምዓት ዐዱ እግል ለክርብ ኢኮኒኒ عشان مصالح معينة። ላኪን ለሐስለ ሚቱ እሕና እሊ ኩሉ ብእስም አልወጠንየ ነዐው ኩለነ ዲብ ሐንቲ ሰለት ንእቴ ለልብል እሊ ከጠር ቱ። ለአኑ ለአዳም ምን ጌር መላምሕ ናከ ካሰ ቢክ ወምን ጌር ለተዝክየት ወለሸሃደት ወለዐበ ምስልከ ወጃርከ ለዐለ ለሀይበካተ እንተ መዋጥን ኢንታኒ። مش مواطن، مواطن ለመዋጥን እግል ትግበእ ሐዜክ እሊ እንዴ ተሐልፍኒ፣ إذن معناته أنت عندك أغراض ثانية ወዲብ ብዕድ ሓጀት እግል ቴግስ ትቀድር። ወአሽያእ ብዙሕ እንዴ ሐንበዕከ ምን እሊ ለእንትማእከ ዲብለ መንጠቀትከ ለሀላ ሰብ ለኢአምረካ ቡኒ፣ ለአክላቅያት ሰዓትከ ለኢገአኒ እንዴ ረፍዐካሁ ኬን ቴግስ እቡ ቱ። ወሕና ዘርኤናሁ ላዝም አዳም በዐድ እሊ ኩሉ ስኒን ለእንታጅ ለፈግራ ነቲጀ ለነዘርያት አልዑማል ወሕቁቅ አልዑማል ለልብል ወእሊ ሕራክ እሊ እንታጅ ሰኒ ዐላኒ ላዝም ተቅይም ለስተሐዙ። ለሙጅተማዕ እሊታት ሙጅተማዓት አክተለጣ ደኸል ፊ ኩሉ እንዴ ረፍዐዩ ዲብ ሐንቴ ሰለት ከረዩ። ወምለ ለእሊሁ ለጅዙሩ ለዐለት እግል ልባትኩ ሓወለ። ላኪን አበ ቀድር ሐር መሐስለ ወቀት ለውላዱ ለልትበሀሉ ዲብ ሱልጣት በጽሐው ዲብ ድወል ከቲር አበ አምሩ። ላ መላምሖም አበ አምር ወላ ህቶም መላምሖም አበ አምሩ መሳልሑ እግል ልትሃገው አበ ቀድሩ። ሰበት እሊ ሚ ገአው ጀለሱ ፊ ዐዋስም በሲጠ ይመስሉ ሓልሆም ወኸላስ። አዜመ ዲብ ድወል ከቲር ዲብ ሱዳን ለሐስለ እሊቱ። ለአዳም ለሙጅተማዕ ሽወይ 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 ትባትኮ እንተ ለዶረ፣ ዶረ አልኸልየ አልኡለ፣ ዶረ አልኡስረ፣ እነ ዶርለ ሙጅተማዕ፣ ዶርለ ቀቢለት፣ ዶርለ እሊ ህቱቱ ሐር እንደ ሸከለ፣ እሊታት ኩሉ ሐረከ መላምሕ ደውለት እግል ልሸከለ ቀድር። ተማም፣ ተማም ኡስታዝና ዐሊ። እስኪ ሕነ ዘ አውጀህ ሸበህ ምን ጌላ ምን መዓረደት ወለንዛም። ለንዛም ጠብዓን ዲብ ዐድነ ኬን መነዘማት ሙጅተማዕ መደኒ ኢልኩም የህለ እሙር ቱ። መነዘማት ሙጅተማዕ መደኒ፣ ጀምዕያት ተዓውንየ ወእሊ ጠብዓን ምነ ሜዳን እንደ ጸብጠዮም ለመጸቦም፣ እትሓድ ንሳእ፣ እትሓድ ጠለበ ወሸቢበ፣ እትሓድ አልፈላሒን፣ እትሓድ ገሌ ገሌ ልበህል ጸብጠዮም። ወለዓብዮም ዐለ አዜመ ዶሮም ይህለን፣ ላኪን ህቶም ናይለ ሕኩመት ቶም፣ ወብታሊ መሳልሕ ናይለ ሕኩመት ለከድሞ ለዐለው ቶም ወእቡ ትለህለው። እስኪ ካልኣይ ክፋል ግን ዴት ኡስታዝና ዐሊ ዲብ ምግንት ሃጌቱ ለሸበህ ፍንጌለ መዓረደት ወንዛም ክመ ልቤልካሃ ለንዛም ለለሐዚ ባሁ ሙባሸረተን፣ ያኒ ዲብ ሐተ ሰለት እንተ ከምከምካ ናይ ብስሜት ናይ ኤርትርያ ህውየት አለቡ እሊ። ፈነፍሱ ዲበ መዓረደት ከማን ክምሰል አረ አህላ፣ እግልሚ አዜ ለካነት ኩለነ ምስል ሕድ እንደ ገብአና ነናድል ወማ አድራከ መ ነናድል ወአዜ ለወቅት እሊ ናይ ጅምዕያት ተዓውንያ፣ ለንዛም ምን ኬን ለአብዩ ብላመ ለመዓረደት ተአብዩ ገብአት። ፈዲብ ካልኣይ ክፋል እስኪ ዲብ እለ ግንት ሃጌቱ ምነ ህዬ ምነ ጅምዕያት ተዓውንየ እንሰር ለህላ፣ ዲብ ካርጅ ለህለ ዲቡ ግንት ሃጌቱ። ሓይሳም መተንሴትና ዲብ እሊ አወላይ ክፋል ምስል ኡስታዝ ዐሊ ህንዲ ወኸሱስ ተረት ጅምዕያት ተዓውንየ ዲብ ዐቦት ሙጅተማዕ ሚ ቱ፣ ወዲብ ሰላም ልግበእ ወመስኩበት ወዲብ ዐቦት ሙጅተማዕ እቅትሳድ ልግበእ፣ ሲያሰት ልግበእ ወሙማረሰት ናይ ስልጠት ልግበእ ሚ ቱ ዶሩ ዲቡ ንትሃጌ ህሌና። አወላይ ክፋል ዲብ ለክዱሳም ህሌና፣ ካልኣይ ክፋል ግንት ተላሌ ቱ።